မင်္ဂလာပါ Awˬ bon uiˍ jaˇ ceˇ. ဟုတ်ကဲ့ပါ။ ပရောဖက်နာမည် နောက်တစ်ခေါက် ပြန်သိချင်တယ်လို့။ Pawˇ lawˇ hpehꞈ ve awˬ meh a ciˉ k'awꞈ shiˍ gaˇ ceˇ. အခိလ အခိလ ဖြစ်ပါတယ်။ ဟုတ်ကဲ့ပါ။ နည်းနည်းလေး ဘုရားသခင် အသက်တာ ပြောင်းလဲတဲ့ ပုံစံလေး နောက်တစ်ခေါက် ပြန်ပြောပေးပါလားလို့။ Oˇ ve a shaꞈ teꞈ ve awˬ hk'aw lo piˍ paˇ laˇ ve chi ve awˬ hk'aw lo a ciˉ k'oˆ maˍ laˇ tuˬ ve htaꞈ lawˬ hkawˇ ve yoˬ le. Ngaˬ shaꞈ teꞈ htaˇ ponˬ laˬ htaˇ lehˬ, G'uiˬsha htaꞈ maˇ shiˍ sheˍ laiˉ ceuˬ dawˇ ve te ve hk'a peu-eˬ ngaˬ a loˍ htaꞈ te ve yoˬ. သူ့အလိုနဲ့ပဲ သူအသက်ရှင်ခဲ့ပါတယ်။ ဟုတ်ပြီ။ ခရစ်ယာန်ဖြစ်ပေမဲ့လည်း အမည်ခံဖြစ်တာပေါ့။ ဟုတ်ကဲ့။ Yaꞈ hk'aˇ yaꞈ Awˬ ha hpu g'a peuˬ hk'awꞈ nawˉ, piˍ paˇ laˇ ve awˬ ceuˬ hk'a peu-eˬ htaꞈ baˬ taˉ leh awˬ hk'e, Yeˍsuˆ Hkriꞈ ve piˇ laˇ ve dawˇ cuˇ yiˍ maˍ yiˍ leh g'a taˍ ve chi teˇ hpaˍ htaꞈ ceh cuˇ leh awˬ hk'e, kanˉ te chehˇ ve yaꞈ nyi hk'a gaˬ gaˬ la peuˬ ve yoˬ. သန့်ရှင်းသောဝိညာဉ်တော် လက်ခံရရှိတဲ့အခါကျတော့ မကောင်းသောအရာအားလုံးကို စွန့်ပစ်ပြီးမှ ဝိညာဉ်တော်ဖော်ပြတဲ့အတိုင်း ဒီခရစ်တော်ရဲ့ အမှုတော်များကို ယခုထိ လုပ်ဆောင်နေပါတယ်။ ဟုတ်ကဲ့ပါ။ Haꞈ ve g'awˇ ve awˬ hk'aw lo cuˇ yiˍ kaꞈ maˇ cawˬ, liꞈ kaꞈ maˇ shiˍ. ပညာမဲ့တဲ့သူ ဖြစ်ပါတယ်။ ဟုတ်ကဲ့။ ဆင်းရဲတဲ့လူလည်း ဖြစ်ပါတယ်။ ဟုတ်ကဲ့။ Awˬ ceuˬ chi hk'a peu-eˬ htaꞈ baˬ htaˇ G'uiˬsha a shaˉ gaˬ laˇ ve htaꞈ pa taw leh awˬ hk'e, yaˇ paˍ yaˇ miˇ teˇ hpaˍ g'a cawˬ ve, teˇ pa ca ma teˇ hpaˍ G'uiˬsha awˬ bon awˬ shinˉ naˆ laˇ ve g'a hkanˍ caˇ ve, loˍ ve awˬ ceuˬ hk'a peu-eˬ lehˬ yawˇ naˆ laˇ ve g'a hkanˍ caˇ ve. မကောင်းသောအသက်တာအကျင့်ကို အားလုံးစွန့်ပစ်တဲ့အခါကျမှ သန့်ရှင်းသောဝိညာဉ် လက်ခံတဲ့ ဒီကာလအတွင်းမှာ သားသမီးရော အားလုံး ကျန်းမာခြင်းရ၍ ကျွမ်းကျင်မှုမြင့်ရေးလည်း များပြားတိုးလာခြင်း ဘုရားရဲ့ကောင်းကြီးများကို ခံစားရတယ်။ ဟုတ်ကဲ့။ Daꞈ ve kehˬ ve Awˬ ha hpu chi g'a hk'awꞈ nawˉ ngaˬ hui awˬ to chi a shaꞈ teꞈ ve caˇ ve dawˬ hk'a peu-eˬ peˬ pa la ve yoˬ. မပြောင်းလဲခင်မှာ မူးယစ်ဆေးဝါးသောက်ခြင်း၊ အပျော်အပါးလိုက်ခြင်း၊ ကိုယ့်အလိုနဲ့ကိုယ်လိုက်ခြင်း၊ ဒါပေမဲ့ ဝိညာဉ်တော်ရရှိတဲ့နောက်ပိုင်းမှာကျတော့ အသက်တာလုံးဝကို ပြောင်းလဲခဲ့ပါတယ်။ ဟုတ်ကဲ့ပါ။ Chi hk'e ve awˬ yanˇ awˬ hk'aw lo chaw naˬ chaw naˬ chaw gawˬ nyiˇ chaꞈ chiˆ teˇ hpaˍ g'aꞈ k'oˬ tcuh laˇ ve yaꞈ nyi mehˉ k'ai ve co ha lehˬ, venˇbaˆ dawˇ hpfuhˆ ve chaw awˬ ha awˬ ha hpaˆ hk'e g'a chehˇ ve yoˬ. သန့်ရှင်းသောဝိညာဉ် လက်ခံရရှိတဲ့နောက်ပိုင်းမှာ မကျန်းမာသောသူများ ကျန်းမာခြင်းကို အနိုင်ကျင့်စေခွင့်လည်း နိမိတ်လက္ခဏာ ရခဲ့ပါတယ်။ ဟုတ်ကဲ့။ ပျောက်ဆုံးသောဝိညာဉ်များကိုလည်း များစွာဖမ်းဆီးခဲ့ပါတယ်။ ဟုတ်ကဲ့။ နတ်ဆိုးဝင်နေတဲ့သူများလည်း မောင်းထုတ်လို့အခွင့်ပေးပါတယ်။ ဟုတ်ကဲ့။ Yaꞈ nyi hk'a gaˬ venˇbaˆ dawˇ hpfuhˆ la ve chaw teˇ hpaˍ cawˬ ve yoˬ. ယခုအထိ နောင်တရ၍ တောင်းပန်တဲ့သူ တော်တော်များများ ရှိခဲ့ပါတယ်။ ဟုတ်ကဲ့။ Daꞈ ve kehˬ ve Awˬ ha hpu tawˇ yaw laˇ ve hk'a shuˍ, yawˇ piˇ laˇ ve hk'a shuˍ te piˇ chehˇ ve yoˬ. သန့်ရှင်းသောဝိညာဉ်တော် ဖော်ပြတဲ့အတိုင်း လုပ်ဆောင်နေခြင်း ဖြစ်ပါတယ်။ ဟုတ်ကဲ့။ Yoˇhanˬ yaꞈ k'aw teˇ hpaˍ yawˇ maˍ laˇ ve hk'a shuˍ hk'a dehꞈ maˍ piˇ chehˇ ve yoˬ. ဝိညာဉ်လမ်းကနေ တိုက်ဆိုင်သောအရာများ ဖော်ပြတဲ့အတိုင်း လုပ်ဆောင်နေခဲ့ပါတယ်။ ဟုတ်ကဲ့ပါ။ Yaꞈ nyi ve awˬ ceuˬ awˬ yanˇ awˬ hk'aw lo chaw yaˇ a shu yawˇ ve a loˍ te k'ai chehˇ ve venˇbaˆ dawˇ hpfuhˆ tcuh laˇ ve, g'a te chehˇ ve awˬ yanˇ awˬ hk'aw lo hk'e teˇ yanˇ le le, teˇ shawˉ le le, teˇ nyi le le, daꞈ ve kehˬ ve Awˬ ha hpu tawˇ yaw laˇ chehˇ ve yoˬ. ဒီအချိန်ဒီကာလ မျက်မှောက်ခေတ်မှာ လူတော်တော်များများ ကိုယ့်အလိုကိုလိုက်မှ ပျက်စီးနေတယ်။ ဟုတ်ကဲ့။ ဒါကြောင့် သန့်ရှင်းသောဝိညာဉ်တော်အားဖြင့် ဆုတောင်းတဲ့အခါမှာ သူတို့အပြစ်လုပ်ခြင်းများကိုလည်း ဟုတ်ကဲ့ပါ။ ရပါတယ်။ ဟုတ်ကဲ့ပါ။ ကျွန်တော် ဒီ ဟိုဟာ အရက်သောက်ရင်းနဲ့ အိမ်ပြန်လာတဲ့အခါမှာ ဘယ်လိုလုပ်လို့ ဝိညာဉ်တော်နဲ့ ရသွားသလဲလို့။ အရက်မူးပြီး ပြန်လာတဲ့အခါမှာ Zuhꞈ bvuhˆ leh nawˬ suh k'oˆ htaˇ, hk'aˬ hk'e hk'aˬ hk'e ve daꞈ ve kehˬ ve Awˬ ha hpu hpeuꞈ maˍ laˇ leh g'a ve awˬ lawn a ciˉ shiˍ gaˇ ve yoˬ. Zuhꞈ bvuhˆ leh ngaˬ hui teˇ cawˬ haˉ sheh ve awˬ hk'aw lo, daꞈ ve kehˬ ve Awˬ ha hpu yaꞈ la ve teˇ yanˇ htaˇ yawˇ tawˇ yaw laˇ ve yoˬ. အရက်မူး၍ သတိလစ်တဲ့အချိန်အခါမှာတဲ့ သန့်ရှင်းသောဝိညာဉ် ဆင်းသက်ပြီးမှ စကားပြောပါတယ်။ Oˇ ve yaˇ hk'aw lo nawˇ la teˇ yanˇ htaˇ hk'e, daꞈ ve kehˬ ve Awˬ ha hpu g'a peuˬ hk'awꞈ nawˉ, nawˬ ve awˬ to hk'a peu-eˬ peˬ pa leh, daꞈ ve kehˬ ve Awˬ ha hpu veuꞈ k'aˇ nawˬ htaꞈ hpuˉ piˇ peuˬ. Nawˬ yawˇ ve awˬ to htaꞈ chiˇ nyi leh yawˇ kanˉ g'a te ve yoˬ tehꞈ k'oˆ laˇ ve. အဲဒီအသံကနေ အခုအရက်မူးပြီးမှစ၍ ဆက်လက်ပြီးမှ ပြောင်းလဲတော့မယ်။ ဝတ်လုံတစ်ခု သူ့ကိုဝတ်ပေးပြီလို့။ အဲနဲ့ ဝိညာဉ်တော် ဖော်ပြတဲ့အတိုင်း နေရာ သက်ရှင်ရမယ်လို့ ပြောခဲ့ပါတယ်။ အသံကြားတယ်ဟုတ်လား။ အသံကြားတယ်။ ဟုတ်ပြီ။ အဲ့ဒါနဲ့ ဘာတွေပြောသေးလဲလို့ အဲ့ Peuˬ leh oˇ hk'e veuꞈ k'aˉ hpfuhˇ la leh yawˇ ve a loˍ htaꞈ te peuˬ hk'awꞈ nawˉ, hk'aˬ hk'e hk'aˬ hk'e k'awꞈ k'oˆ laˇ sheˍ le, hk'aˬ hk'e k'awꞈ te laˇ chehˇ le. K'ai leh hk'e, nawˬ ve yehˬ hk'aw k'a hk'aw lo yaˇ paˍ yaˇ miˇ htaꞈ hk'a dehꞈ maˍ piˇ peuˬ k'o hk'e, awˬ viˉ awˬ nyi awˬ paˇ awˬ kuiˬ chehˇ ve chaw htaꞈ hk'a dehꞈ maˍ piˇ k'oˆ laˇ. အဲ့လိုရရှိတဲ့အခါမှာလေ ပြန်ပြီးမှ ကိုယ့်မိသားစုမှာလေ သွန်သင်ဝေငှပေးပါ။ ပြီးရင် ကိုယ်လေးဟောပါ။ ပြီးရင် ကိုယ့်အမျိုးအနွယ်ထဲမှာ ပြီးရင် အခြား ဒီပတ်ဝန်းကျင်ရွာထဲမှာလည်း နေရာသွားရမယ်လို့ သွန်သင်ခဲ့ပါတယ်။ ဆိုတော့ ပြောင်းလဲတော့ပေါ့နော်၊ ပြောင်းလဲတော့ အိမ်တရားလုပ်နော်။ ဟုတ်ပြီ။ Awˬ viˉ awˬ nyi awˬ chawˇ awˬ paˆ teˇ hpaˍ maˍ piˇ peuˬ k'o, g'uˇ kuiˬ nyiˇ kuiˬ lo k'ai leh, ha lehˬ ve bon hkawˇ yawˇ ve tawˇ hkawˇ hk'a dehꞈ maˍ piˇ k'oˆ laˇ. ဒီ ကိုယ့်အမျိုးထဲမှာ ပြီးပြီဆိုရင်လေ ကျန်တဲ့နေရာမှာလည်း လိုက်ပြီးမှ ဧည့်ဂူလေးဟောပါလို့ ပြောခဲ့ပါတယ်။ ဟုတ်ကဲ့။ G'a ve hk'a shuˍ, yawˇ tawˇ piˇ laˇ ve hk'a shuˍ, awˬ paˇ awˬ kuiˬ maˍ piˇ chaw awˬ paˇ awˬ kuiˬ teˇ hk'aˆ peuˬ teˇ hk'aˆ, ha lehˬ ve bon hkawˇ yawˇ tawˇ hkawˇ piˇ laˇ ve hk'a shuˍ maˍ piˇ ve yoˬ. အဲ့ဒါနဲ့ သူလည်း အတတ်နိုင်ဆုံး ကြိုးစားပြီးမှ သူသွားနိုင်တဲ့ ရောက်နိုင်တဲ့ ရွာထဲမှာ သွားပြီးမှ ဒီဧည့်ဂူသတင်းကောင်းကိုများကို ဟောကြားခဲ့ပါတယ်။ ဟုတ်ကဲ့၊ ဒီ သတိလစ်သွားတဲ့အခါမှာ အရက်မူးပြီး သတိလစ်သွားတဲ့အခါမှာ ဘယ်ကိုရောက်သွားသလဲလို့။ Oˇ nawˬ tzuhˬ bvuhˆ leh suh htaˇ hk'awꞈ kaꞈ gaˬ ve le, chi nawˬ ve co ha le. Ngaˬ ve co ha Paˍlaˍtiˇsuꞈ gaˬ ve. သူ့ရဲ့ဝိညာဉ်ဟာတဲ့ ပါဠိတိတုဘုံကို ရောက်ခဲ့ပါတယ်။ ဟုတ်ပြီ၊ ပြီးတော့ ဘာတွေတွေ့ခဲ့သလဲလို့။ Hk'e leh hk'aˬ hk'e hk'aˬ hk'e mawˬ a ve le naˍ. Paˍlaˍtiˇsuꞈ chi shehˆ shehˆ htaiˍ hk'e te maˍ laˇ ve. အဲ့မှာ နေရာသုံးနေရာ ခွဲခြားတာတွေ့တယ်တဲ့။ Awˬ na leh lo teˇ htaiˍ cawˬ hpu ve veuꞈ k'aˇ teˇ veuꞈ leh, အပေါ်ထပ်ဆိုတာ ဝတ်လုံအဖြူနဲ့ ဝတ်တာတွေ့ခဲ့ပါတယ်။ ဟုတ်ကဲ့၊ Paˍlaˍtiˇtuꞈ ဘုံမှာနော်။ ပြီးတော့ ဘာတွေတွေ့သေးလဲလို့။ Awˬ htaiˍ oˇ ve shehˆ htaiˍ ve awˬ na teˇ htaiˍ veuꞈ k'aˇ hpfuhˇ ve peuˬ leh hk'aˬ hk'e hk'aˬ hk'e mawˬ le. Oˇ hk'e peuˬ ve teˇ yanˇ htaˇ hk'e, awˬ nu lo k'awꞈ shiˍ k'ai laˇ ve yoˬ. အဲ့တွေ့ခဲ့တဲ့ ဆက်ပြီးမှ ပြန်မှ ခေါ်သွားသေးတယ်။ Oˇ k'awꞈ shiˍ k'ai laˇ ve awˬ hk'e, Hkaˍnanˍ mvuhˇmiˬ hk'aw lo k'awꞈ shiˍ k'ai laˇ ve yoˬ. သွားတဲ့အခါမှာ အဲ့ခါနန်ပြည်ဆိုတဲ့နေရာမှာကို မြင်ခဲ့ပါတယ်။ Chi lehˬ Hkaˍnanˍ mvuhˇmiˬ yoˬ tehꞈ yawˇ yuˬ maˍ laˇ ve. ဒါခါနန်ပြည်ဖြစ်ပါတယ်လို့ အဲ့လို စကားသံကြားတယ်။ ဟုတ်ပြီ။ ပြီးတော့ ဘာတွေ့သေးလဲလို့၊ ဘာတွေ့သေးလဲလို့။ ထပ်သွားတဲ့အခါမှာ ဒီအတောအတွင်းပေါ့။ Ngaˬ hui Yeˍruˆsaˍlehnˍ venˇ lo k'awꞈ k'ai ve yoˬ. အဲ့ပြီးတာနဲ့ ယေရုရှလင်မြို့ဆိုတဲ့နေရာမှာ ရောက်ခဲ့ပါတယ်။ Oˇ kaˬ lo gaˬ ve teˇ yanˇ htaˇ, Yaˍkoˆ ve yehˬ maˍ laˇ ve yoˬ. အဲ့မှာရောက်တဲ့အခါမှာ ယာကုပ်အိမ်ကို မြင်ခဲ့ပါတယ်။ ယာကုပ်အိမ်ကို မြင်ခဲ့တယ်။ ဟုတ်ပြီ။ Oˇ kaˬ lo chaw hk'a biˇ chehˇ taˍ laˇ ve htaꞈ hpeuꞈ maw laˇ ve. အဲ့အိမ်ထဲမှာ လူအပြည့်နဲ့ နေတာကို တွေ့ခဲ့ပါတယ်။ ဟုတ်ကဲ့။ Awˬ hawˉ awˬ na chaw hk'a biˇ chehˇ taˍ ve htaꞈ k'awꞈ maw laˇ ve. အောက်ကအပေါ်ကနေ လူအားအများအပြည့်နေတာကို တွေ့ခဲ့ပါတယ်။ ဟုတ်ကဲ့။ Oˇ chi teˇ yanˇ chi oˇ hk'e te taˉ leh awˬ hk'e, hk'awꞈ nawˉ hpawˇ lo k'awꞈ k'awꞈ peuˬ laˇ ve. အဲ့ညမှာ အဲ့လိုမြင်ခဲ့ပြီးမှ နောက်ပြန်ပြီးမှ ဆုခိုင်းတာပေါ့။ ယေရုရှလင် venˇ awˬ hk'aw lo yinˉ piˇ hk'aˬ hk'e hk'e mawˬ a ve teˇ hpaˍ. Yeˍruˆsaˍlehnˍ venˇ awˬ hk'aw lo ve Yaˍkoˆ yehˬ kaꞈ k'o hk'e, bon yehˬ lonˉ kaꞈ te maˍ cawˬ ve. ယေရုရှလင်မြို့ထဲမှာလေ ယာကုပ်အိမ်လည်း တွေ့ခဲ့ပါတယ်။ အဲ့ယေရုရှလင်မြို့ ဗိမာန်တော်လည်း တွေ့ခဲ့ပါတယ်။ Yehˬ miˉ hpeꞈ 12 hpeꞈ hk'e te hpeꞈ a ve, chi shehˉ hk'aw a ve k'oˆ leh hk'e, daꞈ gaˬ daꞈ jaˇ maˍ. အဲ့ဒီမြို့မှာ ရွှေအားဖြင့် ခင်းထားတယ် တွေ့တယ်။ တံခါးပေါက် 12 ပေါက် တွေ့မြင်ခဲ့ပါတယ်။ အခုပြောတာ ကောင်းကင်နိုင်ငံလား။ Chi beuꞈ k'oˆ chehˇ ve chi mvuhˇ naw ma nawˬ ha mawˬ ve. ကောင်းကင်နိုင်ငံ ယေရုရှလင်လား၊ ဟုတ်လား။ ကောင်းကင်နိုင်ငံ ယေရုရှလင်။ အော်၊ ရွှေခင်းထားတယ်။ ဟုတ်ပြီ။ ဟုတ်ပြီ။ Yaꞈ k'aw kaꞈ shi tiˉ hk'awˇ taˍ ve, yehˬ miˉ hpeꞈ 12 hpeꞈ awˬ hk'oˆ lo kaꞈ, yawˇ awˬ laꞈ g'awˇ teˇ hpaˍ awˬ meh teˇ hk'a peu-eˬ te leh awˬ hk'e, teˇ hpeꞈ le le mvuhˇ naw ma tcuh yaˇ teˇ hpaˍ leh awˬ laꞈ g'awˇ teˇ hpaˍ hk'e te shaw hpoˆ a ve maˍ laˇ. တံခါးပေါက်ထဲမှာလေ အဲ့မှာ အမှုတော်ဆောင် သူ့တပည့်အားဖြင့်သော်လည်းကောင်း ကောင်းကင်တမန်အားဖြင့်သော်လည်းကောင်း အဲ့တံခါးပေါက်မှာ အဲ့မှာ လူကစောင့်နေတာကို တွေ့ခဲ့တယ်။ ဒါပေမဲ့ အဲ့လမ်းကျတော့ ရွှေပဲခင်းထားတာကို မြင်ခဲ့ပါတယ်။ ဟုတ်ကဲ့။ Chi beuꞈ htaˇ hk'a peu-eˬ chi hk'a peu-eˬ htaꞈ mawˬ taˉ k'o hk'e, miˬguiˬ hk'oˆ lo k'oˆ leh hk'e chaw hk'a peu-eˬ htaꞈ maˍ piˇ k'oˆ laˇ ve. Awˬ leh teˇ nyi gaˬ k'o hk'e, chaw hk'a peu-eˬ venˇbaˆ dawˇ hpfuhˆ taˉ leh hk'e, tuꞈ kaˬ lo g'a gaˬ la tuˬ yawˇ gu tehꞈ taˍ ve k'oˆ laˇ ve. ဒါမြင်ခြင်းအားဖြင့် ပြန်ပြီးမှ ကမ္ဘာမှာ လောကမှာ ပြန်မှ သက်သေခံပါ ပြောပြပါ။ နောင်တရသောသူများ ထိုယေရုရှလင်မြို့ကို ရောက်လာဖို့ သူတို့က ပြင်ဆင်ထားပြီလို့ ပြောခဲ့ပါတယ်။ အဲဒါက စကားသံကြားတာပေါ့။ ဟုတ်ပြီ။ Nawˬ htaꞈ k'a maˍ laˇ ve awˬ hk'e, yawˇ ve tawˇ hkawˇ awˬ tehˬ awˬ na ve yoˬ. Heˍ ve tawˇ hkawˇ kaꞈ maˇ cawˬ. Yeˍsuˆ Hkriꞈ lehˬ yawˇ lehˬ yoˬ k'o yoˬ, maˇ heˆ k'o maˇ heˆ tehꞈ k'oˆ leh, chi hk'e ceh maˍ laˇ ve yoˬ. အဲ့ဒီစကားပြောခဲ့တဲ့အရာလည်း ဟုတ်ဟုတ်မဟုတ်ဟုတ် အဲ့လိမ်တာမရှိဘူးလေ။ ဟုတ်ရင်လည်း ဟုတ်တာတစ်ခုပါပဲလို့ ပြောခဲ့ပါတယ်။ ဟုတ်ကဲ့ပါ။ အဲဒါနဲ့ ပြန်ရောက်လာတာပေါ့ ဟုတ်လား။ Oˇ hk'e te leh hk'awꞈ hk'e hk'awꞈ hk'e, chi hk'e te, chi teˇ pawˆ leh nawˇ la htaˇ gaˬ ve aˉ hk'aw chehˇ a laˇ ve. အဲ့ချိန်မှာ သူမြင်တဲ့အခါမှာ သတိလစ်နေတဲ့အချိန်ဖြစ်ပါတယ်။ အဲ့ပြီးမှ မြင်ခဲ့တဲ့အရာမှာ သူ့ကိုယ်ခန္ဓာမှာ အိမ်မှာ ပြန်ရောက်နေတယ်။ ပြန်ရောက်လာတယ်နော်။ ဘယ်လောက် ဒီ ဘယ်နှခေါက်လောက် ဒီ ထွက်သွားတယ်လဲလို့ ဝိညာဉ်က။ Hk'aˬ nyi pawˆ hk'e ce nawˬ ve co ha tawˆ k'ai ve htaꞈ g'a hpuˇ jaw le. ခန္ဓာကနေ Chi lehˬ, hk'aˬ htaˇ kaꞈ g'a tawˆ k'ai yawˇ k'ai laˇ k'o hk'e, chi hk'e awˬ pawˆ kaꞈ g'aw maˇ g'a ve. ဒါတော့ သူခေါ်ပြီဆိုရင်တော့ ဘယ်ချိန်ထွက်တာ ဘယ်နှခါရှိ သူရေတွက်လို့မရတော့ဘူး။ သွားလိုက်လာလိုက် ဒီလိုလား။ သွားလာလာလေးဖြစ်ပါတယ်။ ဟုတ်ကဲ့၊ သန့်ရှင်းသောဝိညာဉ်တော်ဘုရားက သူ့ကို ဘာတွေ စကားတွေ မှာတာ ရှိသေးလဲလို့။ Hk'e te leh G'uiˬsha daꞈ ve kehˬ ve Awˬ ha hpu lehˬ, nawˬ htaꞈ tawˇ tcuh laˇ ve hk'aˬ hk'e k'oˆ maˍ laˇ ve cawˬ sheˍ le naˉ. Chi hk'e mehˆ k'ai ve co ha maˇ maˇ g'a tuˬ lehˬ, yawˇ htaꞈ maˇ shiˍ sheˍ ve, yawˇ ve tawˇ hkawˇ hk'a dehꞈ maˍ piˇ k'oˆ leh, awˬ leh meuˇ chi hk'e te piˇ laˇ ve yoˬ. Chaw ceuˬ hk'a peu-eˬ yawˇ ve awˬ laꞈ g'awˇ hpehꞈ la tuˬ ca te k'oˆ leh, yaꞈ nyi hk'a gaˬ chi hk'e te piˇ laˇ chehˇ ve. လူမျိုးအားလုံး ကယ်တင်ခြင်းရဖို့ရာနဲ့ ပျောက်ဆုံးသောဝိညာဉ်များကို များစွာပြန်မှ ဖန်ဆင်းနိုင်၍ အပြစ်ရှိသူများကို နောင်တရဖို့ရာ အဲ့ဒီကို သက်သေအားဖြင့် ဟောပါလို့ သူ အဲ့လိုပဲ မှာခဲ့ပါတယ်။ လူတွေ ဧဝံဂေလိတရား ကြားဖို့ ဟောပါ။ နောင်တရဖို့ ဟောပါ။ ဟုတ်ပြီ။ ဘုရားဆီ ပြန်လာဖို့ ဟောပါ။ အဲဒါ ဝိညာဉ်တော်ဘုရား သူ့ကို ဒီလို မှာခဲ့တယ်။ အချိန်တိုင်း အချိန်တိုင်း ဒါတော့ အဲ့လိုပဲ ပြောခဲ့ပါတယ်။ ဟုတ်ကဲ့၊ အခု လက်ရှိတွေ ဝိညာဉ်တော်ဘုရားက စကားလာပြောသေးလားလို့။ Chi beuꞈ leh aˬ meh haˉ leh yaꞈ shawˉ awˬ hk'aw lo daꞈ ve kehˬ ve Awˬ ha hpu tawˇ yaw laˇ ve cawˬ leh, yaw ve, chi hk'e a meuꞈ teˇ hkui nawˬ hui oˇ ve bon lawˬ teˇ pawˆ cawˬ sheˍ le. Nawˬ hui yaꞈ k'aw tawˆ k'ai htaˇ, chi hk'e teˇ g'aˇ le awˬ pon yawˇ teˇ pawˆ k'awꞈ maˍ piˇ k'oˆ leh, awˬ yanˇ piˇ laˇ ve. ခဏနေ ကျွန်တော်တို့ မထွက်ခင်မှာလည်း ဆုတောင်းရအောင်မယ်လေ။ သွားဖို့ လမ်းခရီးအတွက်ပေါ့နော်။ အဲ့ချိန်မှာ ဒီမနက်မြင်ခဲ့တဲ့နဲ့ ဒီညမြင်ခဲ့တဲ့ အရာလေးကို အဲ့ချိန်မှာ သူ တစ်ခါမှ ထပ်ပြန်မှ ပြောမယ်။ ဟုတ်ပြီ။ ကျွန်တော်တို့ mission အဖွဲ့အတွက် ရူပါရုံ ပြောမယ်။ ဟုတ်ပြီ။ G'a ve awˬ pon tawˇ yaw tuˬ, tawˇ yaw laˇ tuˬ cawˬ sheˍ ve. ငါတို့ ခြောက်ယောက်အတွက် ပြောဖို့ရှိတယ်။ Okay, okay. ဟုတ်ပြီ။ အခု လက်ရှိ ဒီညအတွင်းမှာ မြင်ခဲ့တဲ့ ရူပါရုံပေါ့။ Okay, okay. ဟုတ်ကဲ့။ ဟုတ်ကဲ့ပါ။ အခု ဒီမှာ prophet တွေ အများကြီးပဲလို့။ Choˬ kaˬ hk'aˇ lo prophet teˇ hpaˍ maˇ lawˬ le. ကလေးတွေလည်း အများကြီး တွေ့ရတယ်လို့။ Yaˇ ehˉ teˇ hpaˍ kaꞈ chi ma ma mawˬ ve yoˬ. ဟုတ်ကဲ့။ အဲ့ဒီအကြောင်းလေးတွေ နည်းနည်းလေး ဘုရားဖော်ပြတာရှိရင် ပြောပြပေးပါလို့။ Yaˇ ehˉ chi ve teˇ hpaˍ awˬ lawn caˇ daꞈ leh G'uiˬsha k'awꞈ hpeuꞈ maˍ laˇ ve cawˬ k'o, a ciˉ hto maˍ laˇ sheˍ. Yaˇ ehˉ chi teˇ hpaˍ hk'e daꞈ ve kehˬ ve Awˬ ha hpu yawˇ g'a laˇ ve teˇ yanˇ htaˇ hk'e, teˇ pawˆ tiˉ yawˇ ve laꞈ sheh hk'aw k'awꞈ chiˇ aꞈ piˇ ve. အဲ့ကလေးတွေကတဲ့ သန့်ရှင်းသောဝိညာဉ်တော် သန့်ရှင်းတဲ့ လက်ခံပြီးတဲ့အခါမှာ သူကပဲ ပြန်မှ ဘုရားလက်ထဲမှာ ပြန်မှ ဆက်ကပ်အပ်နှံပေးတာ ဆုတောင်းပေးတာ။ ဟုတ်ပြီ။ Teˇ shawˉ teˇ yanˇ le bon lawˬ chiˇ aꞈ piˇ chehˇ ve. မနက်တိုင်း နေ့တိုင်း သူတို့အတွက်ကို ဘုရားလက်ထဲမှာ ဆက်ကပ်အပ်နှံပေးနေတယ်။ Piˇ taˍ ve laꞈ shawnˍ teˇ hpaˍ daꞈ ve kehˬ ve Awˬ ha hpu g'a ve hk'a dehꞈ haꞈ shaˉ leh yehˇ k'oˆ laˇ. အဲ့ဒီရရှိခဲ့သော သန့်ရှင်းသောဝိညာဉ် ကောင်းကောင်းမွန်မွန်နဲ့ လက်ခံပြီးမှ လုပ်ဆောင်သွားဖို့။ Awˬ ha hpu shiˍ k'ai sheh k'ai laˇ ve awˬ hk'aˇ suh ceh tiˉ k'ai ce. သန့်ရှင်းသောဝိညာဉ်တော် ဖော်ပြတဲ့အတိုင်း အသက်ရှင်ပါဆိုတဲ့အရာလေး ဖြစ်ပါတယ်။ ဟုတ်ပြီ။ ဟုတ်ကဲ့။ ဒီ ဟိုဟာလေ၊ စာတတ်လားလို့။ ပရောဖက်နော် လံရှန်နာလေ လံမရှည် စာမတတ်ဘူးပါ။ ကျမ်းစာ ဖတ်ဖူးလားလို့။ ကျမ်းလိပ်က g'awˬ jawˬ laˇ။ ယောလကျမ်းထဲမှာ နောက်ဆုံးသောကာလမှာ လူမျိုးတကာတို့ကို သူ့ဝိညာဉ်တော် သွန်းလောင်းမယ်ဆိုတဲ့ စကားတွေ ကြားဖူးလားလို့။ Yawˇlaˬ liꞈ awˬ hk'aw lo awˬ liꞈ meuˇ ve awˬ yanˇ htaˇ yawˇ ve chaw ceuˬ hk'a peu-eˬ htaꞈ yawˇ ve awˬ ha hpu ngeuˍ puˍ piˇ tuˬ yoˬ k'oˆ ve tawˇ hkawˇ chi teˇ k'o nawˬ kaˇ jaw nehˬ. Oˇ htaˇ kaꞈ maˇ kaˇ jaw, yawˇ maˍ laˇ ve maˇ heˆ k'o. တခါမှ မကြားဖူး ဒါပေမဲ့ ဒီ သန့်ရှင်းသောဝိညာဉ်တော် ဖော်ပြမှပဲ ဒီအရာလေးကို သူက သိရှိခဲ့ပါတယ်။ Liꞈ hpu awˬ lawn chi awˬ chi, daꞈ ve kehˬ ve awˬ ha hpu yawˇ tawˇ yaw la hk'oꞈ k'awꞈ nawˉ maˇ heˆ k'o, Liꞈ hpu awˬ lawn chi teˇ chiˉ kaꞈ maˇ shiˍ. ဒီ သန့်ရှင်းသောဝိညာဉ်တော် မရောက်ခင်မှာကျတော့ နှုတ်ကပတ်တော် ကျမ်းစာဆိုတာ လုံးဝမသိခဲ့ပါဘူး။ သန့်ရှင်းသောဝိညာဉ်တော် ခံစားရ နောက်ပိုင်းမှာကျတော့ နှုတ်ကပတ်တော်များကို သူသိရှိနားလည်ခဲ့ပါတယ်။ ကိုယ်တိုင်ဖတ်သလား၊ ဝိညာဉ်တော် ဖော်ပြသလားလို့။ Chi ve hk'e nawˬ awˬ to g'aw ve leh mehˉ leh Awˬ ha hpu nawˬ htaꞈ hpeuꞈ maˍ laˇ ve laˇ. Awˬ ha hpu hpeuꞈ maˍ laˇ ve. သန့်ရှင်းသောဝိညာဉ်တော် ဖော်ပြခြင်း ဖြစ်ပါတယ်။ Chi teˇ tawn k'o chi hk'e cawˬ tehꞈ. ဒီကျမ်းပိုဒ်မှာ ဒီလိုအကြောင်းရှိတယ်ဆိုတာဟာ လေးမျိုးကို ဖော်ပြပါတယ်။ ဟုတ်ကဲ့ပါ။ ပြီးတော့ ဟိုဟာ ဒီ ဘာခေါ်လဲ၊ ငရဲကိုလည်း ရောက်ခဲ့သေးလားလို့။ Hk'e te leh mvuhˇ naˆ hoꞈ k'oˆ ve kaꞈ mawˬ leh a k'oˆ ve, mvuhˇ naˆ hoꞈ kaꞈ hk'a dehꞈ mawˬ ve. အဲဒီ ငရဲကိုလည်း ကောင်းကောင်း မြင်ခဲ့ပါတယ်။ ဟုတ်ကဲ့၊ နည်းနည်း ပြောပြပေးပါလို့။ Hk'e te mvuhˇ naˆ hoꞈ mawˬ a ve awˬ hoꞈ ha hk'aˬ hk'e te chehˇ le, a ma ve leh hk'aˬ hk'e hpehꞈ chehˇ ve a ciˉ htoꞈ ma laˇ. Mvuhˇ naˆ hoꞈ awˬ hk'aw lo k'a chehˇ ve chi awˬ hk'e, yawˇ ve tawˇ hkawˇ maˇ na yuˬ, nyi ma uiˍ nyi ma mvuh ve, tzuhˬ dawˬ bvuhˆ ve, yawˇ ve tawˇ hkawˇ maˇ na yuˬ ve, aˉ htiˇ aˉ htaw teˇ hpaˍ hk'e te ka leh awˬ hk'e tzuhˬ bvuhˆ leh awˬ hk'e, oˇ htaˇ tzuhˬ k'awꞈ ka leh awˬ hk'e, shu aꞈ ca yaꞈ tuˬ chehˇ ve te leh awˬ hk'e g'aˇ hteꞈ kuˬ hk'aˇ chehˇ ve, chi hk'e te kuˬ mawˬ laˇ ve. အဲဒီ ငရဲမီးအိုင်ထဲမှာတဲ့ ဘုရားစကား နားမထောင်တော့သူ၊ ဘုရားကို မယုံတော့သူ၊ မူးယစ်ဆေးဝါး သောက်စွဲပြီးမှ အရက်ပုလင်းကိုင်ပြီးမှ အဲ့လို ရန်ဖြစ်နေတဲ့ အရာလေးကိုလည်း တွေ့ခဲ့ပါတယ်တဲ့။ အဲ့မှာ တအားကို ခံနေရတယ်။ ဟုတ်ကဲ့။ Chi lehˬ nyiˇ pawˆ teˇ pawˆ maˇ k'awꞈ suh peuˬ-oˬ ceˇ, co co taiˍ taiˍ g'a hkanˍ ve. အဲ့မှာ ရောက်မဲ့လူ အယောက်တိုင်းမှာတဲ့ နာခံတည်ခြင်း၊ ရှင်ပြန်ထမြောက်ခြင်း မရှိတော့ဘူး၊ ထာဝရခံရမယ်ဆိုတဲ့ အရာလေးကို ဖော်ပြခဲ့ပါတယ်။ ဟုတ်ကဲ့။ ဘာတွေတွေ့သေးလဲလို့ ငရဲမှာ။ Hk'e te leh hk'aˬ hk'e hk'aˬ hk'e mawˬ a ve le. Mvuhˇ naˆ hoꞈ, hk'e te mvuhˇ naˆ hoꞈ hk'aw k'a chehˇ ve chaw teˇ hpaˍ, chaw tuˉ kaꞈ tuˉ k'o ca ga maˇ g'a-o ve law. Hk'a dehꞈ kuˬ hk'aˇ leh awˬ hk'e, yawˇ hk'aˇ yawˇ hk'aˬ nyi ci nyi hk'e te hk'a ceh awˬ yanˇ maˇ shiˍ hk'aˬ htaˇ kaꞈ kuˬ hk'aˇ chehˇ ve htaꞈ g'a mawˬ a ve. Haꞈ k'aˇ dawˇ leh kaꞈ ca ga maˇ g'a, ca ga maˇ g'a-o, g'awˬ tawˆ maˇ g'a-o. အဲဒီမှာ ခံရမဲ့လူဟာ ကိုယ်က သနားလို့ဆိုတဲ့အရာမှာ ကိုယ်က သွားကယ်မယ်ဆိုလည်း လုံးဝ ကယ်လို့မရဘူးတဲ့။ အဲ့လိုပဲ သူတို့က ခံနေရတာကို တွေ့ခဲ့ပါတယ်။ ဟုတ်ပြီ။ ဒီ ကောင်းကင်နိုင်ငံ သွားရဖို့အတွက် ဝိညာဉ်တော်ဘုရား သူ့ကို ဘာမှာသလဲလို့၊ ဘာလုပ်ဆောင်ဖို့ လိုသလဲလို့။ Caˇ lehˬ chi daꞈ ve kehˬ ve Awˬ ha hpu lehˬ, ngaˬ hui ve co ha mvuhˇ naw ma hk'oˆ gaˬ tuˬ awˬ pon hk'aˬ hk'e hk'aˬ hk'e maˍ laˇ chehˇ ve le naˍ, hk'aˬ hk'e g'a te tuˬ ve hk'aˬ hk'e g'a k'awꞈ maˍ laˇ chehˇ ve le naˍ. Venˇbaˆ maˇ dawˇ hpfuhˆ ve chaw, co co taiˍ taiˍ mvuhˇ naˆ awˬ hk'aw g'a hkanˍ tuˬ yoˬ k'oˆ leh, chi hk'e te maˍ laˇ ve. နောင်တမရသောသူများဟာတဲ့ ထာဝရငရဲကို မြင်ရမယ်။ Yawˇ ve tawˇ hkawˇ na yuˬ leh awˬ leh hk'a gaˬ kanˉ te ve hk'a, yaˇ paˍ yaˇ miˇ teˇ hpaˍ lehˬ, co co taiˍ taiˍ ha lehˬ ha k'a ve mvuhˇmiˬ awˬ hk'aw lo g'a chehˇ tuˬ yoˬ k'oˆ leh, chi hk'e te maˍ laˇ ve. ဘုရားစကား နားထောင်တဲ့သူရဲ့ အမှုတော်ထဲမှာ အဆုံးတိုင်အောင် တည်ကြည်တဲ့သူဟာတဲ့ သူပျော်ရွှင်တဲ့ ဒီကောင်းကင်နိုင်ငံမှာ နေရမှာပဲ။ ဟုတ်ကဲ့။ ဟုတ်ကဲ့ပါ။ ဒီ သန့်ရှင်းသောဝိညာဉ်တော်ဘုရား မသွန်းလောင်းခင်မှာ ဒီရွာရဲ့ အခြေအနေလေးတွေ နည်းနည်းပြောပြပေးပါလားလို့။ အပြစ်ဒုစရိုက်တွေ ဘယ်လောက်များသလဲလို့။ Daꞈ ve kehˬ ve Awˬ ha hpu pawˇ lawˇ hpehꞈ nawˬ maˇ g'a shiˍ htaˇ, hk'aˇ chi ve awˬ hk'aw lo hk'aˬ hk'e hk'aˬ hk'e te la le, hk'aˬ hk'e hk'aˬ hk'e a shaꞈ teꞈ la ve le, hk'aˬ hk'e hk'aˬ hk'e ca caˇ g'aꞈ dawˬ la ve le. Pawˇ lawˇ hpehꞈ maˇ g'a shiˍ htaˇ, G'uiˬsha maˇ tawˇ hkawˇ maˇ g'a shiˍ htaˇ lehˬ, tuꞈ ve hkanˍ ve, ngaˬ hui heh te mi heh te caˇ ve htaˇ hk'a gaˬ g'aꞈ tuꞈ ve hkanˍ ve g'a hpuˇ ve yoˬ. Leh chaw uiˍ chaw mvuh teˇ hpaˍ awˬ ceˬ te ve chi teˇ co-e maˇ gaˬ sheˍ htaˇ, shu shaꞈ ve mvuhˇmiˬ chi teˇ cawˬ chaw g'aꞈ chehˇ maˇ g'a, oˇ hk'e ve g'aꞈ htaꞈ g'a hk'a dehꞈ g'a hpuˇ g'a hkanˍ ve. သန့်ရှင်းသောဝိညာဉ်တော် မရခင်မှာ သူတို့လယ်ခြံလုပ်တဲ့နေရာမှာလည်း တအားကို ခက်ခဲခဲဆင်း ဖြစ်ခံရတယ်။ နိုင်ငံရေးအခြေအနေဆိုမှလည်း တအားရှုပ်ထွေးတဲ့နေရာမှာလည်း ဖြစ်တယ်။ ဒီဘက်ဟိုဘက် မတည့်ကြတဲ့ လက်နက်ကိုင်အဖွဲ့အစည်းများလည်း တအားအနှောင့်အယှက်ဖြစ်တယ်။ ကောင်းကောင်းမွန်မွန် မနေရ မစားရ အဲ့လိုဖြစ်ခဲ့ပါတယ်။ Hk'e te leh, daꞈ ve kehˬ ve Awˬ ha hpu maˇ g'a shiˍ htaˇ, nawˬ hui taˇ kaꞈ naˍ hk'aiˉ te ve awˬ lawn maˇ k'oˆ, nawˬ hui caˇ ve dawˬ ve awˬ lawn teˇ hpaˍ hk'aˬ hk'e hk'aˬ hk'e te la cawˬ ve le. Taˇ kaˍ naˍ hk'aiˉ cawˇ k'o lehˬ, teˇ ceuˬ kaꞈ maˇ te jaw. Teˇ nyi teˇ nyi ngaˬ hui oˇ htaˇ G'uiˬsha htaꞈ maˇ shiˍ htaˇ, hpiˍ miˬ teˇ hpaˍ te caˇ ve yoˬ. Yaꞈ hk'aˇ G'uiˬsha htaꞈ shiˍ la hk'awꞈ nawˉ, awˬ ceuˬ chi hk'a peu-eˬ lehˬ maˇ daꞈ ve law tehꞈ yuˬ leh, hk'a peu-eˬ chi baˬ taˉ ve yoˬ. Hk'e te leh tzuhˬ kaꞈ nawˬ hui dawˬ ve yoˬ le oˇ htaˇ lehˬ. Tzuhˬ kaꞈ dawˬ ve aˬ htoꞈ ma hk'a mawˬ ve caˇ ve yoˬ. Bon yehˬ hk'aw kaꞈ hk'a dehꞈ maˇ k'ai ve le. Bon yehˬ kaꞈ hk'a dehꞈ maˇ k'ai, bon yehˬ hk'aw k'ai k'o shu bon lawˬ tcuh laˇ ve kaꞈ kawˆ ve. သန့်ရှင်းသောဝိညာဉ်တော် မရခင်မှာ ရွာထဲမှာပေါ့၊ ဘိန်း ဖြစ်လို့ပါတယ်၊ ဘိန်းအရောင်းကို လုပ်ပါတယ်၊ အရက်သောက်မှုကြီး ဖြစ်ပါတယ်၊ ဆေးလိပ်သောက်ခြင်းလည်း ဖြစ်ပါတယ်။ တနင်္ဂနွေဆိုမှလည်း ဘုရားကျောင်းမလာဘူး။ ဘာကြောင့်မလာလဲဆိုရင်လည်း သူတို့ဆုတောင်းခန်းမှာလည်း တအားကြောက်လို့ ဘုရားကျောင်းမလာတာ ဖြစ်ပါတယ်။ ဟုတ်ပြီ။ Teˇ yiˍ maˇ cawˬ ve awˬ hk'aw lo, hk'aˆ kaˇ lawˬ k'aˉ hk'aˆ sheh teˇ hpaˍ te ve, chaw hpuˆ teˇ hpaˍ leh mvuhˇmiˬ jawˇmawˇ teˇ hpaˍ kaꞈ leh lo awˬ ceˬ te ve, teˇ yiˍ maˇ cawˬ leh maˇ hawˍ te maˇ cawˇ ve, mvuhˇmiˬ jawˇmawˇ teˇ hpaˍ kaꞈ nyiˇ pawˆ shehˆ pawˆ hk'e yawˇ hk'aw lo g'a hkanˍ taˉ ve yoˬ. ဒီသန့်ရှင်းသောဝိညာဉ်တော် မရခင်မှာ ဒီရွာထဲမှာ ဘေးပတ်ဝန်းကျင်အဖြစ် နိုင်ငံရေးအခြေအနေ မတည်မငြိမ်တဲ့အချိန်မှာတဲ့ ဟိုဘက်လူကြီးနဲ့ ဒီဘက်လူကြီးကြားမှာလည်း တော်တော်ခံရတယ်တဲ့။ အဆက်အသွယ်လုပ်ပေးတယ်တဲ့။ အဆက်အသွယ် အမှန်အတိုင်းကို လုပ်ပေးပေမဲ့လည်း အမှားကိုပဲ တွေ့ပြီးမှ နှစ်ခါသုံးခါတော့ ခံရသေးတယ်တဲ့။ သူများရတဲ့ နှိပ်စက်တာ ဖြစ်ပါတယ်။ ဟုတ်ကဲ့ ဟုတ်ကဲ့။ Oˇ ve hk'a shuˍ te leh awˬ hk'e hk'aˆ yaˇ lawˬ yaˇ htaꞈ shaˉ ve kaꞈ, oˇ ve teˇ yanˇ kaꞈ chi awˬ hk'e G'uiˬsha ve kanˉ te ve yoˬ tehꞈ yonˍ ve awˬ hk'aw lo kanˉ te chehˇ ve, tzuhˬ awˬ buˆ chehˇ a ve hk'e kaꞈ, mvuhˇ yaˇ miˬ yaˇ hk'aˆ yaˇ lawˬ yaˇ teˇ hpaˍ ca k'awꞈ chiˇ nyi a k'o hk'e, tuꞈ ve hkanˍ ve, ca hpawˇ ca jawˇ kaꞈ haˍ ve, muiˬ kuiˬ vaˇ kuiˬ caˇ tuˬ dawˬ tuˬ haˍ ve, te leh hk'e a shaꞈ taˇ leh kanˉ te taˍ ve teˇ ceuˬ kaꞈ. သန့်ရှင်းသောဝိညာဉ်တော် မရခင်မှာတဲ့ ရွာမှာ သူလည်း ရွာသူကြီးလို့ လာခဲ့ပါတယ်။ ဟုတ်ကဲ့။ ဒီရွာသူရွာသားကို သူထိန်းသိမ်းတယ်၊ သွန်သင်ဆုံးမပေးတယ်။ အဲ့ဒါလည်း ဘုရားအမှုတော်ပဲလို့ အဲ့လိုပဲ မှတ်ခဲ့ပါတယ်။ ဟုတ်ကဲ့။ သူကျတော့ အခုကျတော့ သန့်ရှင်းသောဝိညာဉ်တော် ခံရကြတော့ တခြားစီဖြစ်သွားတာပေါ့။ Dawˇ nyi leh hk'e, mvuhˇmiˬ jawˇmawˇ teˇ hpaˍ htaꞈ cawˇ leh kanˉ te tuˬ ve awˬ hk'e, teˇ yiˍ maˇ cawˬ ve htaꞈ pa taw leh hk'e dawˇ nyi leh, awˬ maˇ caˇ gaˬ gaˬ ve nyiˇ shehˆ nyi kaꞈ, haˍ kuiˬ g'awˇ kuiˬ awˬ hk'aw lo kaꞈ g'a hpuˇ taˍ ve. ပညာမတတ်လို့ ပညာမဲ့လို့ အဲ့ဒီသူကြီးလည်း လုပ်ရတယ်။ ဟိုဘက်ဒီဘက်ကြားမှာလည်း ဘာသာပြန်ရခြင်းအားဖြင့် အဆက်အသွယ်လုပ်ပေးခြင်းအားဖြင့် မတတ်နိုင်လို့ ဘယ်လိုလုပ်ရမယ် စဉ်းစားလို့မပေါက်တဲ့အခါမှာ နှစ်ရက်သုံးရက် ထမင်းမစားနိုင်တာဟာလည်း ရှိခဲ့ပါတယ်။ Hk'e te leh chi ve peuˬ ve, hk'e te leh daꞈ ve kehˬ ve Awˬ ha hpu ce g'a peuˬ htaˇ tiˉ k'o, chi ve teˇ hpaˍ hk'a peu-eˬ ve nawˬ hui baˬ taˉ peuˬ le. Hk'a peu-eˬ chi lehˬ maˇ k'awꞈ hk'aw lo dawˇ nyi ve. ဒါဆိုရင် ဝိညာဉ်တော်ဘုရား သွန်းလောင်းပြီးနောက်ပိုင်းမှာရော ဘယ်လိုပြောင်းလဲမှုရှိသလဲလို့။ Hk'e te leh daꞈ ve kehˬ ve Awˬ ha hpu chi ve g'a peuˬ a ve teˇ yanˇ htaˇ, teˇ chi hk'e daꞈ la ve, nyiˇ chi hk'e daꞈ la, shehˆ chi hk'e daꞈ la ve awˬ lawn teˇ hpaˍ cawˬ k'o a ciˉ k'oˆ maˍ laˇ sheˍ. Teˇ maˬ awˬ hk'e ngaˬ hui maˇ daꞈ maˇ na ve hk'a peu-eˬ htaꞈ caˇ ve dawˬ ve peꞈ pa htaˇ leh daꞈ la ve. Nyiˇ maˬ teˇ maˬ awˬ hk'e ngaˬ hui a shu yawˇ ve awˬ to hk'a peu-eˬ k'awꞈ peꞈ pa leh awˬ hk'e, daꞈ ve kehˬ ve Awˬ ha hpu hk'aˇ suh lo k'ai leh daꞈ la ve. Shehˆ maˬ teˇ maˬ awˬ hk'e ngaˬ hui mehˉ k'ai ve co ha maˇ maˇ Yeˍsuˆ Hkriꞈ htaꞈ k'awꞈ shiˍ k'awꞈ nawˇ la tuˬ maˍ piˇ leh awˬ hk'e, yaˇ paˍ yaˇ miˇ teˇ hpaˍ daꞈ la chehˇ ve g'a mawˬ. Hk'e te leh awˬ hk'e, daꞈ ve kehˬ ve Awˬ ha hpu hk'a biˇ k'awꞈ nuˬ kuˬ laˇ leh awˬ hk'e, yaˇ paˍ yaˇ miˇ teˇ hpaˍ bon g'a maˍ leh awˬ hk'e, hteˇ ve cawˇ ve yaꞈ k'aw htaꞈ k'ai leh daꞈ la chehˇ ve, teˇ teˇ kui ha lehˬ ha k'a ve awˬ hk'aw lo g'a chehˇ ve, chi hk'e te maˍ laˇ ve yoˬ, nyiˇ ceuˬ shehˆ ceuˬ. သန့်ရှင်းသောဝိညာဉ်တော် ရရှိခဲ့တဲ့ ဒီဘက်ပိုင်းမှာကျတော့တဲ့ အသက်တာမှာ တအားပြောင်းလဲခဲ့ပါတယ်။ ဟုတ်ကဲ့။ စားဝတ်နေရေးရောကနေ ဘိန်းခင်းကနေ မလုပ်တော့ဘူး၊ အရောင်းအဝယ်လည်း မလုပ်တော့ဘူး၊ သူများရှိတဲ့ဟာလည်း နှမြောစရာမလိုတော့ဘူး၊ မက်မောတာလည်း မရှိတော့ဘူး၊ အသက်တာ တအားပြောင်းလဲခဲ့ပါတယ်။ ဟုတ်ကဲ့။ သူပဲမက ရွာသူရွာသားအားလုံး အကြီးအငယ်ဆုံးတိုင်အောင် ပြောင်းလဲမှုရှိခဲ့ပါတယ်။ ဟုတ်ကဲ့။ အဲ့နဲ့လည်း လူတော်တော်များများ ဒီဝိညာဉ်တော်သမ္မာတရားကို ကောင်းကောင်းမွန်မွန်နဲ့ နားလည်သဘောပေါက်ပြီးမှ ယုံကြည်လာတဲ့လူလည်း တော်တော်များများရှိခဲ့ပါတယ်။ ဟုတ်ကဲ့ပါ။ အဲ့နဲ့ လူတိုင်းမှာလည်း ဆုတောင်းတတ်လာတယ်၊ သီချင်းဆိုတတ်လာခဲ့ပါတယ်။ ဟုတ်ကဲ့ပါလို့။ ဟုတ်ကဲ့။ Teˇ teˇ hkui chi teˇ hk'awꞈ k'awꞈ piˇ laˇ ve awˬ hk'e, haꞈ pehnˇ ve leh awˬ hk'e dawˇ zuhˬ gaˇ zuhˬ ve piˇ laˇ leh awˬ hk'e, chi ve awˬ hk'aw lo kanˉ k'awꞈ te chehˇ ve. ဒီနှစ်အတွင်းမှာ သူက ပေးခဲ့တဲ့ ရူပါရုံဟာတဲ့ ချစ်ခြင်းမေတ္တာနဲ့ ရှေ့ရှေ့လက်ရှေ့ အရာလေးကို လုပ်ဆောင်ဖို့ ဒီအရာလေးကို ပေးခဲ့ပါတယ်။ ဟုတ်ကဲ့။ Yaꞈ nyi te chehˇ ve awˬ hk'e haꞈ pehnˇ ve awˬ moˍ awˬ tsuhꞈ yeˬ tuˬ, chaw maˇ maˇ ngaˬ hui htaꞈ nyi leh hk'e awˬ bon g'a tuˬ, leh yehˬ teˇ hpaˍ te ve haˍ g'awˇ ve leh maˇ haˍ g'awˇ hk'a peu-eˬ hk'a shuˍ ehˉ tawˍ leh te leh awˬ hk'e, teˇ g'aˇ hawˉ teˇ g'aˇ chehˇ leh ga daꞈ ve shu hpu ma k'oˆ, teˇ k'oˆ ga g'a ve hk'e, ga daꞈ ve chi hk'e ve awˬ htaiꞈ chi awˬ hk'aw te chehˇ a ve chi hk'e te leh ti mi leh hk'e te ve kaꞈ, teˇ geh teˇ geh te ve, teˇ geh teˇ geh te ve, nawˬ ve uiˍ ve ngaˬ ve i ve maˇ k'oˆ daꞈ-oˬ le. Maˇ k'oˆ daꞈ-oˬ. Peuˬ ve a ceh cuˇ ve. ချစ်ခြင်းမေတ္တာနဲ့ ယှဉ်တဲ့အခါမှာတဲ့ သနားစိတ်ရှိတဲ့အခါမှာ သူတို့ရွာပေါ့ အခုနော် ဒီသိုးတွေ မွေးထားတာရော တစ်ယောက်နဲ့တစ်ယောက် ကူညီစိတ်ရှိလာခဲ့ပါတယ်တဲ့။ သိုးတစ်ချပ်စီဖြစ်ဖြစ် နှစ်ချပ်စီဖြစ်ဖြစ် တတ်နိုင်သလောက် တစ်အိမ်နဲ့တစ်အိမ် ကူညီကြခဲ့ပါတယ်။ နောက်ပြီး စည်းလုံးညီညွတ်မှုနေရာမှာ ချစ်ခြင်းမေတ္တာထဲမှာ သူတို့ တောင်ယာလုပ်တယ်၊ လယ်လုပ်တဲ့အခါမှာ ကိုယ့်ကလယ်ကြီးတယ်၊ ကိုယ့်က တောင်ယာသေးတယ်ဆိုလည်း မဆိုလိုတော့ဘူး။ အားလုံး အပြီးဆိုအပြီး တတ်နိုင်သလောက် သွားနိုင်သလောက် အားလုံး ကျမမရွေးဘဲ အဲ့လို သူတို့ လုပ်ဆောင်နေခဲ့ပါ။ ဒီအရာလေးဟာ ချစ်ခြင်းမေတ္တာ ဖော်ပြခြင်းဖြစ်ပါတယ်ဆိုတဲ့ အရာလေးကို ဒီလိုပဲ ဘုရား ဒီနေ့အတွင်းမှာ ဖော်ပြတဲ့ ပေးထားတဲ့ တာဝန်ဖြစ်ပါတယ်။ ဟုတ်ကဲ့၊ ဟုတ်ကဲ့၊ ဟုတ်ကဲ့။ နောက်ဆုံးအနေနဲ့ ဘုရားစကား ဘာများရှိတယ်လို့ လူများခွန်အားဖြစ်စရာဖို့အတွက် ဝိညာဉ်တော်ဘုရား ဘာဖော်ပြသလဲလို့ နောက်ဆုံးအနေနဲ့ ပြောစရာရှိသလားလို့။ Awˬ leh meuˇ tawˇ hk'aˬ hk'e yaw tuˬ cawˬ leh naˍ, bon uiˍ hkawˇ, G'uiˬsha ve bon uiˍ hkawˇ hk'aˬ hk'e yaw tuˬ cawˬ sheˍ leh naˍ, awˬ leh meuˇ ve awˬ yanˇ hpehꞈ ve yoˬ. Chaw chi ma ve htaꞈ nawˬ bon uiˍ hkawˇ yaw gaˇ ve naˍ le. Mvuhˇmiˬ teˇ kaˬ le le hk'aw bon uiˍ hkawˇ yaw gaˇ ve, hk'aˬ hk'e te ce tawˇ yaw leh mvuhˇmiˬ hk'oˆ feuˍ gaˇ ve le. Yaꞈ nyi ngaˬ hui G'uiˬsha mvuhˇ hpaˍ miˬ hpaˍ peuˬ hk'awꞈ nawˉ, Daˍviˆ htaꞈ paˍ peuˬ hk'awꞈ nawˉ, te yaꞈ jiˆ yaꞈ ve venˇbaˆ awˬ vuiˬ hk'a peu-eˬ ve, G'uiˬsha tawˇ hkawˇ maˇ na yuˬ ve htaꞈ pa taw, Aˍdanˍ Eˇvaꞈ htawˇ kaꞈ G'uiˬsha Eˍdenˍ hko awˬ hk'aw lo g'a g'aꞈ tawˆ ve. Yaꞈ nyi ngaˬ hui G'uiˬsha ve mvuhˇmiˬ awˬ hk'aw lo maˇ g'a g'aꞈ tawˆ tuˬ leh ngaˬ hui hteˇ ve cawˇ ve awˬ hk'aw lo ceh tiˉ a shaꞈ teꞈ leh awˬ hk'e, Yeˍsuˆ Hkriꞈ ve tawˇ hkawˇ na yuˬ leh a shaꞈ teꞈ puiˉ tuˬ, chaw ceuˬ teˇ ceuˬ le le G'uiˬsha ve Yeˍsuˆ Hkriꞈ htaꞈ shiˍ la tuˬ, awˬ leh teˇ nyi Jawˇmawˇ Yeˍsuˆ Hkriꞈ geh g'a chehˇ tuˬ, mvuhˇmiˬ miˬguiˬ chi awˬ hk'oˆ lo teꞈ chehˇ nawˇ chehˇ ve G'uiˬsha htaꞈ shiˍ la tuˬ, teˇ g'aˇ le le, teˇ mvuhˇmiˬ le le, teˇ hk'aˆ le le, teˇ mvuhˇmiˬ le G'uiˬsha htaꞈ shiˍ la tuˬ, awˬ leh teˇ nyi G'uiˬsha ve mvuhˇmiˬ awˬ hk'aw lo g'a chehˇ tuˬ, teˇ mvuhˇmiˬ leh teˇ mvuhˇmiˬ chaw ceuˬ hk'a peu-eˬ yawˇ ve awˬ laꞈ g'awˇ hpehꞈ la tuˬ, hpehꞈ la ca te k'oˆ ve hk'a shuˍ, awˬ laꞈ g'awˇ tiˉ hpehꞈ leh awˬ hk'e, yaꞈ nyi kuˬ yuˬ ve maˇ jaˇ, leuˆ yuˬ ve a ciˉ ceh tiˉ k'oˆ ve htaꞈ pa taw, maˇ k'oˍ leh yehˬ miˉ hpeꞈ aꞈ g'a loꞈ-e tuˬ ve a ciˉ ceh tiˉ ve yoˬ k'oˆ ve hk'a shuˍ, yaꞈ nyi ngaˬ hui miˬguiˬ hk'oˆ lo a shaꞈ hk'a teꞈ chehˇ ve lehˬ, dawˇ law taˍ k'ai ve hk'a shuˍ, biˇ la piˍ tcuh gaˇ ve lehˬ, G'uiˬsha ve tawˇ hkawˇ na yuˬ leh, awˬ leh hk'a gaˬ yawˇ ve kanˉ te tuˬ, awˬ leh hk'a gaˬ yeˬ tuˬ, miˬguiˬ chaw ceuˬ teˇ ceuˬ le le awˬ hk'oˆ lo G'uiˬsha lo laˬ ve dawˇ sha gawˬ leh ve awˬ bon awˬ shinˉ teˇ hpaˍ co co naꞈ piˇ sheˍ. နောက်ဆုံးတော့ ကျေးဇူးတင်စကားဟာတဲ့ သူပြောချင်တာအရာလေးဟာတဲ့ ကျွန်တော် ကျမတို့ ကမ္ဘာသူ ကမ္ဘာသားပေါ့ အာဒံ ဧဝကနေ စပြီးမှ အဲ့ဒီ ကိုယ်အိုးခြံထဲမှာ ကျွန်တော်တို့ မောင်းထုတ်ခြင်းခံရတဲ့ကဲ့သို့ ယခု မျက်မှောက်ခေတ်မှာတဲ့ ကောင်းကင်နိုင်ငံကို ဝင်ရမှာ ဘုရားသခင် မဖယ်ထုတ်ဘူးပေါ့နော်။ ကောင်းကင်နိုင်ငံမှာ တကယ်တကယ်ကို ငါတို့ ဝင်ရဖို့ရာ နိုင်ငံတိုင်းမှာ နိုင်ငံတိုင်းမှာ မြို့နယ်တိုင်းမှာ ဘုရားသခင် နှုတ်ကပတ်တော် သိရှိတဲ့အခါ ဘုရားတစ်ပါး သိရှိတဲ့အရာကို လက်ခံကြဖို့ရာ ဧဝံဂေလိ ဟောနိုင်ဖို့ရာ ဘုရားပြင်ဆင်တဲ့နေရာမှာ ရောက်ရှိနိုင်ဖို့ရာ ခွန်အားယူပြီးမှ လုပ်ဆောင်ကြပါစို့တဲ့။ အရောက်တိုင်းမှာလည်း ထိုဘုရားသခင် ပြင်ဆင်ထားတဲ့နေရာမှာ ကောင်းမွန်စွာ ရရှိနိုင်ဖို့ရာ နောက်ဆုံးအနေနဲ့ သူ ခွန်အားပေးခြင်း ဖြစ်ပါတယ်။ ဟုတ်ကဲ့၊ ကျေးဇူးတင်ပါတယ်လို့၊ ဘုရားကောင်းကြီးပေးပါစေလို့။ Awˬ bon jaˇ, chi bawˇ lo hpehꞈ hk'aw lo ဘုရားသာ၍ အသုံးပြုပါစေလို့။ Jaˇ leh G'uiˬsha nawˬ htaꞈ k'awꞈ yehˇ piˇ.